ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨ་ནི་སོང་པ་སང་ན་ད་དང་ན་ཞག་དང་ཙོགས་ལ་དེ་ནས་གའོ་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་དེ་ནས་དེ་རིང་འོ་ད་ང་དང་སྡེ་ཚན་102པའོ་ཞུ་ཅེས་ཡིན། སོང་པ་སང་ན་དེ་ནས་ད་སྡེ་ཚན་102པའི་ནང་ད་ང་དང་ག་ཨ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤས་དེ་ནས་ག་ལྷ་བླ་མ་བྱང་ཆུབ་འོད་ལ་གདམས་པའི་ཞལ་གདམས། འོ་ད་ང་དང་དེ་ནས་ག་ཐར་འདོད་དཔའ་བོའི་སྙིང་ནོར་ཟེར་མཁན་པོ་ཨེ་ནི་མདང་ན་ང་དང་ཤོ་ལོ་ཀ་རེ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 ་བཅོན་ཅིག་ཨེ་ནི་ཉི་མ་རེ་རེ་ནང་རེ་རེ་ནང་ཞུན་ཅིག་ཡོངས་ཏེ་ནོག། དེ་ནས་སོང་པ་སང་ན་ད་དེ་རིང་ངི་ང་དང་སློབ་ཚན་པའི་ནང་བསླབ་བྱ་གཙོ་བོ་ད་ང་དང་ཅི་གསུངས་ཏེ་ནོག་ཟེར་ན་པོ་ཅིག་ཨེ་ནི་དག་ས་ང་དང་རྒྱུ་ནོར་ལོངས་སྤྱོད་ཙམ་ཞིག་ག་ཟུག་ཞིག་འབྱོར་ཏེ་ཡོད་ན་ཡང་དེ་ནི་འོ་ད་ང་དང་གནས་སྐབས་ཅིག་ང་དང་གཡར་མཁན་ཙོགས་ཤིག་ཡིན་ནོག་མ་གཏོགས། འོ་དེ་རྒྱུ་ནོར་ལོངས་སྤྱོད་པོ་གཏན་དུ་ང་དང་རང་ང་བཏགས་ཏེ་ཡང་མིན་ན་གཏན་དུ་ང་དང་རང་ང་ཐོབ་མཁན་གྱི་ཙོགས་ཤིག་ཅང་མ་ནོག། དེ་མེན་པ་སང་ན་དག་ས་ང་དང་གཡར་ཏེ་ཡོད་པ་དེ་ན་རིང་བའི་ཀ་རང་ང་དབང་ཡོད་པའི་དེ་ན་དུས་ཚོད་པའི་ཀ་དེ་ནས་དེ་རྒྱུ་ནོར་ལོངས་སྤྱོད་པོ་ཨེ་ནི་ཡར་དཀོན་མཆོག་ག་མཆོད་པ་ཕུལ། མར་ངན་སློང་ང་སྦྱིན་པ་བཏང་། མདོར་བསྡུ་ན་འོ་ད་གང་བོ་ཞིག་ག་ཕན་ཐོགས་ག་ཟུག་ཞིག་ཅོ་ཅ་ཡོད་ན་ཡང་དེ་བ་བརྟེན་ཏེ་འོ་ད་ང་དང་འོ་ཚོགས་བསོད་ནམས་བསགས་དགོས་ཏེ་ནོག་མ་གཏོགས་དེ་བ་སེར་སྣ་ཅོ་ཅ་སི་དུས་ཚོད་ཅིག་མ་ནོག་གསུངས་ཏེ་ཧ་ལེ། ཨེ་ནི་མཉམ་པོ་མཉམ་པོ་ང་དང་འོ་ད་དེ་ནས་ཚེ་འདི་ལ་ཡང་འོ་མི་སུ་ཞིག་གིས་ལྟ་ན་ཡང་མཛེས་པོ་མཐོང་ཅེས། སྐྱེ་བ་ཕྱི་མ་རྣམས་སུ་ཡང་འོ་ད་ང་དང་བདེ་བ་དཔག་ཏུ་མེད་པ་འབྱུང་ཅེས་པོ་ཅི་ནོག་ཟེར་ན་པོ་ཅིག་ང་དང་ཚུལ་ཁྲིམས་སྲུང་ཅེས་པོ་ཡིན་ནོག། འོ་དེ་ང་དང་ད་ཚེ་འདི་ཀ་ང་དང་མི་ལུས་རིན་པོ་ཆེ་ཞིག་ཐོབ་སྟེ་དུད་འགྲོ་བ་སང་ང་དང་དེ་ནས་ལྷག་པ་ཞིག་ཨེ་ནི་དུད་འགྲོ་བ་སང་ང་དང་ཚ་ལྷག་པ་ཞིག་ཅོ་ཡིན་བསམ་ན་ཨེ་ནི་ང་དང་ཚེ་འདི་ཀ་འོ་ཚུལ་ཁྲིམས་བདེ་མོ་བཅོས་ཏེ་དེ་ན་ང་དང་ནང་པ་སངས་རྒྱས་པ་ཡིན་པ་སང་ན་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁྱེར་ཏེ་ན་ཚུལ་ཁྲིམས་པོ་ཁྱེར་ཏེ་ན་ནང་པ་སངས་རྒྱས་པ་ཚང་མའི་སྲུང་བྱ་ཡིན་པ་སང་ན་འོ་དེ་ཚུལ་ཁྲིམས་བདེ་མོ་བཅོས་ཏེ་སྲུང་ཅེས་པོ་མང་སྟེ་ཡང་ཁག་ཅན་ཡིན་ནོག་གསུངས་ཡིན་ཅིག། ཨེ་ནི་དེ་ན་ཙོགས་ལ་ག་ང་དང་དེ་ནས་ག་དག་ས་ང་དང་རྩོད་ལྡན་ཚེ་ལོ་བརྒྱད་པ་ཡང་མིན་ན་སྙིགས་མ་ལྔ་ཡི་དུས་ཡིན་པ་སང་ན་ཨི་སྙིགས་མ་ལྔ་ཡི་དུས་པའི་ཀ་འོ་ད་ང་དང་ཉོན་མོངས་པ་སྐྱེ་ཅེས་སི་ཡུལ་ཧ་ཅང་མང་པོ། འོ་དེ་ན་ཙོགས་ལ་དེ་ནས་བཟང་པོ་བསམ་བློ་བཟང་པོའི་རིགས་བྱམས་སྙིང་རྗེ་སྐྱེ་ཅེས་པོ་ང་དང་མང་སྟེ་ཡང་དཀགས་པོ་ཡོང་ང་ནོག། ད་ཡིན་ན་ཡང་འོ་དཀགས་པོ་དང་ལྷ་མོ་བ་བརྟེན་ཅིག་མ་འདུག་ག་ཙམ་ངན་འོ་ད་ཉོན་མོངས་པ། འོ་དེ་ནས་ཞེ་སྡང་ཁོང་ཁྲོ་ང་རྒྱལ་ལ་སོགས་པ་འོ་ནས་སྤང་ཅེས་སི་ཐབས་ལ་བརྩོན་ཅེས། བཟང་པོའི་རིགས་འོ་གཞན་ལ་བྱམས་པ་དང་བརྩེ་བ་དང་སྙིང་རྗེ་སྒོམ་ཅེས་སི་བསམ་བློའི་རིགས། ཨེ་ནི་ཙམ་ངན་རང་གི་དཀའ་ངལ་བར་དོ་བརྒྱབ་སྟེ་སྒོམ་ཅེས་སི་ཐབས་ལ་བརྩོན་ན། འོ་ད་དེ་ནས་མིའི་ལུས་རྟེན་བཟང་པོ་ཐོབ་སྟེ་ཐོབ་གོ་ཆོད་ཅེས་ཤིག་ཨེ་ནི་ག་ལ་ཞིག་ཡིན་ནོག། འོ་ཨི་ཙམ་གོ་སྐབས་ཡོད་དེ་ནོག། འོ་ད་དེ་ཀ་དེ་གོ་སྐབས་པོ་ཆུད་ཟོས་ལ་མ་བཏང་ང་འོ་ཚང་མས་ཐུགས་སྣང་མཛད་དགོས་ཏེ་ནོག་ཟེར་ཅིག་གསུངས་ཏེ་ནོག། ཨེ་ནི་དེ་ན་ཙོགས་ལ་ང་དང་ལེ་ལོའི་དབང་གིས་འོ་དེ་ནས་ང་དང་ཧ་ལེ་འོ་དག་ས་ཚུགས་པ་འཁོར་བའི་ནང་འཁྱམས་ཏེ་ལུས་ཏེ་ནོག། འོ་ད་རུང་ཡང་ལེ་ལོ་ཅོ་ཡིན་ཅིག་བརྩོན་འགྲུས་མ་རྩོམ་མ་འདུག་ན་ཨེ་ནི་ད་རུང་ཡང་ལོ་བསྐལ་པ་ན་བསྐལ་པ་ལོ་འབུམ་ཕྲག་ཁྲི་ཕྲག་མང་པོ་ཨེ་ནི་ང་དང་ཨི་འཁོར་བའི་ནང་འཁོར་བའི་སྡུག་བསྔལ་འོ་ད་དེ་ནས་རྒྱུན་མ་ཆད་པ་མྱོང་འདུག་དགོས་ཤེས་ནོག། སོང་པ་སང་ན་འོ་ད་དེ་ཚང་མ་འོ་ད་ང་དང་སེམས་ལ་འཁོར་ཏེ་འོ་དེ་ནས་ཆོས་ལ་ཐོས་པ་བསམ་པ་སྒོམ་པ་ཅོ་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ནོག། སོ་ད་དོན་དག་རྡོག་རྡོག་པོ་ང་དང་འོ་ཟུག་ཞིག་གསུང་ཡིན་ཅིག་བཏང་ཡོད་ཟེར་ནོག། ད་སོང་པ་སང་ན་ད་འོ་དེ་དོན་དག་ག་ཨེ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤས་འོ་ད་ལྷ་བླ་མ་བྱང་ཆུབ་འོད་ལ་སོགས་པའི་ང་དང་ཚང་མ་ལ་ཞལ་གདམས་པོ་སལ་ཙ་ན་འོ་ད་ཚིག་ཀ་ཟུག་ཞིག་ཡིན་ན་གསུངས་ཏེ་ཡོད་དེ་ནོག་ཞུ་ཡན་པོ་ཅིག། ཨེ་ནི་ང་དང་དག་ས་རྩ་བའི་ནང་ཨི་ལྟ་ང་དང་བཀལ་ཏེ་ཡོད་ཀ་ནི་ད་རྩ་བའི་ཤོ་ལོ་ཀ་1པའི་ནང་ཅི་གསུངས་ཏེ་ཡོད་དེ་ནོག་ཟེར་ན། ལོངས་སྤྱོད་གཡར་པོ་འདི་ལ་སྙིང་པོ་མེད་པས། སྦྱིན་པ་ཡོན་གྱིས་བརྒྱན་པར་མཐོང་། ཚེ་འདིར་མཛེས་ཤིང་ཕྱི་མ་བདེ་བས། རྟག་ཏུ་ཚུལ་ཁྲིམས་རྣམ་དག་སྲུང་། སྙིགས་མའི་དུས་ན་ཞེ་སྡང་བདོ་བས། ཁྲོ་མེད་བཟོད་པའི་གོ་ཆ་གྱོན། ལེ་ལོའི་དབང་གིས་ད་དུང་ལུས་པའི། སྒྲུབ་པའི་བརྩོན་འགྲུས་མེ་ལྟར་སྤོར། གསུངས་སེ་འདུག་ཨ་ལེ། འོ་ད་ཚིག་ག་ཟུག་ག་ཚིག་ཉུང་ངུ་ཞིག་གི་ནང་དེ་ཞལ་ཏ་ཨི་ཙམ་མང་པོ་བསྡུས་ཏེ་འོ་ད་ང་ཏང་གསུང་རྩོམ་པོ་ག་ཟུག་བདེ་མོ་གསུང་ང་མཛད་དེ་འདུག་ད་ལེ། འོ་སོང་པ་སང་ན་ད་དེ་ཚིག་ཀུན་ང་ཏང་ཉམས་ཆོག་གི་ཐོས་ཤེས་པོ་ཁོ་རང་ང་སྐལ་པ་བཟང་པོ་ཡིན་བསམ་ཅེས། ཐོས་ཏེ་སྟིང་ན་འོ་ད་ང་ཨི་ཡོ་བསམ་བློ་བཏང་རྒྱུ་ཡོད་མཁན་ང་ཨི་ཡོ་སློབ་སྦྱོང་བྱེད་ཅེས་སི་གོ་སྐབས་ཐོབ་ཅེས་པོ་ཡང་འོ་ད་ང་འོ་ད་སྔར་གྱི་བསོད་ནམས་ཟེར་ན་ཡང་འོ་ཚེ་འདིའི་སོ་སོ་རང་གི་དཀའ་ངལ་བར་དོ་ཟེར་ན་ཡང་འོ་དེ་ནི་དྲིན་ཅན་རྩ་བའི་བླ་མ་རྣམས་ཀྱི་ཐུགས་རྗེ་བཀའ་དྲིན་ལ་བརྟེན་ཏེ་འོ་ད་ཨི་ཙམ་འོ་ང་ཏང་ཨི་ཚིག་ཀུན་ཐོས་ཟིན་ཅིག་ཚིག་ལ་ཐོས་པ་བསམ་པ་ཡང་ཡང་བཏང་ཅེས་སི་གོ་སྐབས་ཐོབ་ཅེས་པོ་ད་འོ་ད་འགྲོ་ཧ་ལ་བསམ་མཁན་ཅིག་རང་གི་སེམས་ནང་ལ་དགའ་བ་དང་རང་གི་སེམས་ནང་ལ་བདེ་བ་འདྲེན་ནིན་ཅིག་འོ་ད་ཨི་ཚིག་ཀུན་ལ་སློབ་སྦྱོང་བཅོ་ན་ཨེ་ནི་ང་ཏང་དེ་རིང་སློབ་སྦྱོང་བཅོ་མཁན་གྱི་དེ་རང་གི་དེ་ལ་དགའ་བ་དང་བདེ་བ་ཡོང་མཁན་པོ་ཉི་མ་ཚེ་རེ་སེམས་ནང་ལ་དགའ་ལང་ངེ་སྤྲོ་ལང་ངེ་འོ་ད་ཡོང་ཡོད་ན་འོ་ད་ཅི་ནོག་སངས་རྒྱས་དང་བྱང་ཆུབ་སེམས་དཔའ་ངོ་ནས་ང་ཏང་བྱིན་རླབས་ཞུགས་ཏེ་ནོག་ད། འོ་ད་མཉམ་མེད་ཇོ་བོ་རྗེ་དཔལ་ལྡན་ཨ་ཏི་ཤས་ང་ཏང་ཐུགས་དགོངས་ལ་འོ་ད་མ་འོངས་པ་ན་མི་འདི་དང་འདི་ཟུག་ཞིག་ཡོངས་ཏེ་ངས་ཨི་བརྩམས་མཁན་ནི་ཨི་བསྟན་བཅོས་ཀུན་ལ་ཐོས་པ་བསགས་ཏེ་ཁོང་བདེ་བ་ཅིག་འབྱུང་ན་བསམ་སྟེ་ཐུགས་དགོངས་ཟབ་མོ་སལ་མཁན་ནི་བྱིན་རླབས་པོ་ང་ཏང་འཇུག་པའི་རྟགས་པོ་འོ་དེ་ཀུན་ནི་ནོག་ལེ། ད་སོང་པ་སང་ན། ལོངས་སྤྱོད་གཡར་པོ་འདི་ལ་སྙིང་པོ་མེད་པས་གསུངས་ཏེ་འདུག་ལེ། དག་ས་ང་ཏང་འོ་ད་ཟ་རྒྱུ་འཐུང་རྒྱུ་ནང་ཁང་པ་རྒྱུ་ནོར་ལོངས་སྤྱོད་པེ་ནེ་ཅི་ཞིག་འབྱོར་ཏེ་ཡོད་ན་འོ་དེ་ལོངས་སྤྱོད་ཚང་མ་ནི་གཡར་པོ་ཡིན་ནོག་གཡར་ཏེ་ནོག་ཟེར། ང་ཏང་ཏུར་རྒྱུ་ན་གཡར་ཏེ་ཟེར་པོ་ཅིག་ང་ཏང་ཧ་ལས་གཞན་གྱི་སྟན་ཅོག་ཙེ་ལ་སོགས་པ་འོ་ད་ང་ཏང་འོ་ད་ཅི་ཅ་ལག་དངོས་པོ་ཅི་དང་ཅི་ཅི་གཡར་ཏེ་ཁྱོང་བ་ནམ་ཞིག་ན་ཅི་ཅོ་དགོས་ཟེར་ཀྱང་། གཡར་ཏེ་ཁྱོང་མཁན་ཡིན་པ་སང་ན་ཞག་ཞིག་ན་ཞག་ཞིག་ལོག་སྟེ་བཏང་དགོས་ཟེར་ཀྱང་། འོ་ད་གཡར་ཏེ་ཁྱོང་དེ་ན་གཡར་ཏེ་ཁྱོངས་ཏེ་ནང་དེ་ན་ང་ཏང་ཙམ་ཞིག་བཀོལ་དགོས་ཟེར་ནང་ཙམ་ཞིག་ང་ཏང་ལོངས་སྤྱོད་དགོས་ཟེར་ནང་སྤྱོད་དེ་ནང་ཡང་ཅ་ལག་པོ་ལོག་སྟེ་བཏང་དགོས་ཟེར་ནོག་ལེ། འོ་ད་དེ་ན་ནང་ཙོགས་ལ་ག་ཡི་ང་ཏང་ཅ་ལག་གཡར་ཏེ་ཁྱོང་མཁན་པོ་ཅིག་ཞག་ཞིག་ན་ཞག་ཞིག་ལོག་སྟེ་བཏང་དགོས་མཁན་ནང་ཙོགས་ལ་དག་ས་ང་ཏང་ལོངས་སྤྱོད་ཙམ་ཞིག་ཕུན་སུམ་ཚོགས་པ་འབྱོར་ཏེ་ཡོད་ན་ཡང་མ་ན་གཏན་ཆགས་ཤིག་མ་ན་རྒྱུན་རིང་རིང་པོ་ཚུགས་པ་ང་ཏང་ལག་པ་ལུས་ས་མ་ནོག། དེ་ནི་ང་ཏང་གཡར་ཏེ་ཁྱོང་མཁན་ནང་ཙོགས་ཟེར་ནོག། འོ་གནས་སྐབས་ཅིག་ང་ཏང་ལག་པ་ཡོད་ཀྱག་མ་གཏོགས་དེ་སྟིང་ན་ང་ཏང་ལག་པ་ན་སོང་སྟེ་ཡང་མི་ཞིག་གི་ལག་པ་སླེབས་པ་ནོག་མ་གཏོགས་གཏན་དུ་ང་ཏང་ལག་པ་ལུས་ས་མ་ནོག། སོང་པ་སང་ན་དག་ས་ང་ཏང་ལོངས་སྤྱོད་ཙམ་ཞིག་ཡོད་ན་ཡང་སྙིང་པོ་མེད་པའི་ནོར་ཡིན་ནོག། ཅི་ཡ་ཟེར་ན། དུས་དང་རྣམ་པ་ཀུན་ཏུ་ཁོ་ང་ཏང་ན་མཉམ་པོ་འོ་འབྲངས་ཏེ་ཡོང་ཅེས་ང་ཏང་ན་མཉམ་པོ་དུས་དང་རྣམ་པ་ཀུན་ཏུ་ཡོང་ཉན་ཅེས་ཤིག་ཅང་མེད་ཀྱག་གསུངས་ཏེ་ནོག། སོང་པ་སང་ན་ལོངས་སྤྱོད་གཡར་པོ་འདི་ལ་ཨེ་ནི་སྙིང་པོ་མེད་པ་འོ་ད་གཅིག་ན་གཡར་ཏེ་ཁྱོང་མཁན་ཡིན་ནོག། ང་ཏང་ན་གཏན་ཆགས་ང་ཏང་ན་མཉམ་པོ་ལུས་ས་མ་ནོག། ཞག་ཞིག་ན་ཞག་ཞིག་ཡང་མི་གཅིག་གི་ལག་པ་ལོག་སྟེ་ཆད་ཀྱག། སོང་པ་སང་ན་དག་ས་ང་ཏང་རང་དབང་ཡོད་པའི་དུས་ཚོད་པའི་ཀ་བཀོལ་ཏེ་ཚོགས་བསོད་ནམས་བསགས་ཅེས། འོ་གཞན་ཕན་དང་རང་གཞན་གཉིས་ཀ་ལ་ཕན་པའི་ལས་སི་ནང་བཀོལ་དགོས་ཤེས་པོ་མ་ཁག་ཅན་ཡིན་ནོག། ད་འོ་དེ་ང་ཏང་གཡར་པོ་ཡིན་མཁན་པོ་ཧ་གོ་སྟེ་ཡོད་ན་ཨེ་ནི་ང་ཏང་སེར་སྣ་དེ་ཡོང་ང་མེད་ནོག་ལེ། དེ་མེན་ན་ང་ཏང་མི་རིགས་ཤིག་གིས་སྐྱེ་བ་སྔན་མའི་བག་ཆགས་སམ་ཡང་མེན་ན་ནི་ཡི་དྭགས་ཀྱི་གནས་སུ་པད་སྐྱེ་བ་མང་པོ་ལེན་ཏེ་ཡོད་མཁན་ནི་ང་ཏང་བག་ཆགས་པོ་ག་ཟུག་ཞིག་ཡོང་འདུག་ཟེར་ན། ཚེ་འདི་ཀ་རང་དཀའ་ངལ་བར་དོ་བརྒྱབ་སྟེ་ཡིན་ནའང་འདྲ། ཡང་གཞན་ཅིག་ང་ཏང་བཏང་སྟེ་ཡིན་ནའང་འདྲ། ང་ཏང་རྒྱུ་ནོར་ལོངས་སྤྱོད་ཟ་རྒྱུ་འཐུང་རྒྱུ་གོན་རྒྱུ་ཚང་མ་འབྱོར་འདུག་བ་ལེ། ཡང་འབྱོར་ན་ཡང་འོ་དེ་ཡི་དྭགས་ཀྱི་གནས་ལ་མང་པོ་སྐྱེས་མཁན་ནི་བག་ཆགས་ངན་པའོ་བཞག་སྟེ་ཡང་སེར་སྣ་བཅོས་ཏེ་ཟ་མ་ཕོད། འཐུང་མ་ཕོད། གོན་མ་ཕོད། ད་རྒ་མི་ནང་བཅུག་སྟེ་བཅུག་སྟེ་བོར་འདུག་བ་ལེ། ཨེ་ནི་མང་པོ་ཅིག་ནི་སྡིག་པ་རིག། རྒ་མི་ནང་བཅུག་སྟེ་བཅུག་སྟེ་བཅུག་སྟེ་བོར་ཏེ་བོར་ཏེ་བན་ཅིག་རྒ་མི་ནང་ཁོ་རང་བཅུག་སྟེ་ཨེ་ནི་ང་ཏང་རྙིང་པ་སོང་སྟེ་ཡང་མེན་ན་ནི་འབུ་ཙི་གིས་ཟོས་ཏེ་ང་ཏང་ལ་དྭགས་སྔོན་ནས་ན་འོ་ད་གོན་ལག་རིགས་ཟེར་ན་མུག་པ་བཏབ་སྟེ་ཨེ་ནི་ཞག་ཞིག་ན་ཞག་ཞིག་ཕན་མི་ཐོགས་སོང་སྟེ་ཕང་དགོས་འདུག་བ་ལེ། ད་དེ་ན་ཙོགས་ལ་ཡང་ཟ་རྒྱུ་འཐུང་རྒྱུའི་རིགས་ཅིག་ཡིན་ན་ཡང་རྒ་མི་ནང་བོར་ཏེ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 ་རུལ་ཏེ་འོ་ཡང་ཕང་དགོས་འདུག་བ་ལེ། ད་དང་དེ་རིང་གི་དུས་ཚོད་ལ་དཔེར་ན་ང་ཏང་གྲྭ་པའི་ནང་ཡོང་འདུག། སྐྱ་བོའི་ནང་ཡོང་འདུག། འོ་ད་དེ་ནས་གཞན་སྦྱིན་བདག་ཅི་གཏོང་འོ་ད་ང་ཏང་དེ་ནས་ག་ཟ་རྒྱུ་འཐུང་རྒྱུ་ཅི་གཏོང་རེ་ཚོགས་ཅི་གཏོང་རེ་ཕུལ་ལན་པོ་ཅིག་མི་སུའང་བཏང་མ་ཕོད་ད་ནང་ང་ཤག་ག་ནང་བ་ཁུར་ཏེ་ཡོངས། ཨེ་ནི་ཟ་མ་ཕོད་ད་སོག་བསགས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 ་ད་ན་ཡང་ཞག་ཞིག་ན་ཞག་ཞིག་དེ་ཚང་མ་ཁྱིམ་སའི་ནང་ཕང་ང་ཁྱེར་དགོས་འདུག་ག། ད་དཀའ་ངལ་བར་དོ་ཐེབས་པ་ནོག་ལེ། དག་ས་ཚུགས་པ་ནང་སྐངས་ཏེ་བོར་ཅེས་པོ་ཡང་བར་དོ་ཐེབས་པ། ཡང་ཁྱིམ་སའི་ནང་ཕང་ང་ཁྱེར་ཅེས་པོ་ཡང་བར་དོ་ཐེབས་པ། ཨ་ན་ཨི་ཀ་ཚུགས་པ་སྐྲག་སྟེ་ཁྱོང་ཅེས་པོ་ཡང་བར་དོ་ཐེབས་པ། ཕན་ཐོགས་ཅང་མ་བཏང་། ད་དེ་ན་ཙོགས་ལ་ང་དང་གར་ས་ད་ཁྱིམ་པ་དང་རབ་བྱུང་ཚང་མའི་ནང་། འོ་ད་དེ་ནས་ག་ཨ་བ་ལེ་ན་ཨ་མ་ལེ་རེ་ན་ཕྲུ་གུ་ནི་གོན་ལག་རེ། འོ་ཅི་ཏོང་རེ་ཁྱོང་པོ་ཅིག་ཡང་གོན་མ་ཕོད་ད་སྒམ་མི་ནང་ང་སྦས་ཏེ་སྦས་ཏེ་བཅུག་སྟེ་བཅུག་སྟེ་བོར་ཏེ་ཨེ་ནི་ཞག་ཞིག་ན་ཞག་ཞིག་ཕན་མི་ཐོགས་གྱུར་འདུག་ག་ལེ། འོ་ད་དེ་ཚང་མ་ཁེ་ཏེ་ན་ང་དང་སྐྱེ་བ་སྔན་མ་འོ་ད་བདེན་པའི་སེར་སྣ་ཅན་གྱི་གནས་སུ་སྐྱེས་པའི་དེ་བག་ཆགས་ངན་པའང་ད་རུང་ལུས་ཏེ་ཡོད་པའི་རྟགས་པོ་ང་དང་སྟན་འདུག་ག་ལེ། སོང་པ་སང་ན་ད་ང་དང་ཚང་མ་ཅི་ཧ་གོ་སོང་ཟེར་ན་དག་ས་ང་དང་རྒྱུ་ནོར་ལོངས་སྤྱོད་ཟ་རྒྱུ་འཐུང་རྒྱུ་ཙམ་ཞིག་འོ་དེ་ཚང་མ་ནི་ཡར་མཁན་ཅིག་ཡིན་ནོག། ཡར་མཁན་ནང་ཙོགས་ཤིག་ཡིན་ནོག། ཞག་ཞིག་ན་ཞག་ཞིག་ང་དང་ལག་པ་ལུས་ས་མ་ནོག། གཞན་ཅིག་གི་ལག་པ་སླེབས་པ་ནོག། དོ་བ་སང་ང་དང་རང་གི་ལག་པ་ཡོད་ཙ་ན་བཀོལ་ཏེ། འོ་ཟ་རྒྱུ་ཡོད་ན་ཟོས། ཨེ་ནི་དེ་ན་ཡོད་ད་རུང་ལྷག་པ་ལུས་ཟེར་ན་གཞན་ལ་སྦྱིན་པ་གཏོང་། གོན་རྒྱུ་ཡོད་ན་གོན། ད་རུང་དེ་ན་ལུས་ཏེ་ཡོད་ན་གཞན་ལ་སྦྱིན་པ་གཏོང་། འོ་ད་ཟ་མ་ཕོད་འཐུང་མ་ཕོད་ན་ཨེ་ནི་སྐྱེ་བ་རྟིང་མ་ཡང་ད་རུང་འོ་ད་ཡི་དྭགས་ཀྱི་གནས་སུ་སྐྱེ་ཅེས་སི་ལས་ངན་པ་ང་དང་ཞག་མ་རེ་རེ་ནང་རེ་རེ་བསགས་འཇིག་དང་ཆ་ནོག་ལེ། སོང་པ་སང་ན་ལོངས་སྤྱོད་ཡར་པོ་འདི་ལ། དེ་ཡང་དེ་ནི་སྙིང་པོ་མེད་པའི་ནོར་ཡིན་ནོག་ཟེར་མཁན་པོ་ཅིག་ཅི་གསུངས་ཏེ་ནོག་ཟེར་ན། འོ་ད་དེ་ནི་ག་ང་དང་བདེན་པའི་ཞག་ཞིག་དགོས་ཟེར་ཀྱག། འོ་དེ་ཙ་ན་ཕན་ཐོགས་ཅོ་ཉན་ན་མི་ནུག་ཟེར་ཏེ་ནོག། ཡིན་ན་ཡིན་ནོག་ལེ། དཔེར་ན་ང་དང་ད་ཞག་ཞིག་བདེན་པའི་རང་དགོས་ཤེས་སི་ཁག་ཅན་པོ་ནམ་ཆེད་ཀྱག་ཟེར་ན། ང་དང་ཚེ་འདི་ཀ་འོ་འདུག་འདུག་པའི་ཀ་ང་དང་ཚང་མ་ཡ་ཏོ་ཅོ་མཁན་ནང་ཅི་བས་ཏེ་ཡང་འགྲིག་ཆེད་ཀྱག། ཐོ་རས་སྐྱེ་བ་རྟིང་མའི་ལམ་མ་ཆ་ཙ་ན་རང་ཉིད་གཅིག་པོ་ལག་པ་སྟོང་པ་ཆ་དགོས་ཟེར་ན། ད་དུས་རྒྱུན་ན་རང་དཀའ་ངལ་བར་དོ་རྒྱབ་སྟེ་ཡོད་མཁན་ནི་དེ་རྒྱུ་ནོར་ལོངས་སྤྱོད་ཅ་ལག་ངུན་ང་དང་ཕན་ཐོགས་དགོས་ཏེ་ནོག། ད་དེ་གནས་སྐབས་པའི་ཀ་དེ་ཙམ་ཞིག་ཡོད་ན་ཡང་ཕན་ཐོགས་ས་མི་ནུག་ལེ། ད་ག་དགོས་འདོམས་ཅན་པའི་ཀ་ཕན་མ་ཐོགས་ན་དེ་ཅི་ནོག། སྙིང་པོ་མེད་པའི་ནོར་ཡིན་ནོག་ལེ། འོ་ད་སྙིང་པོ་མེད་པའི་ནོར་བོ་སྙིང་པོ་ཅན་དུ་འགྱུར་བཅུག་ཅེས་ལ་ང་དང་ཅི་ཅོ་དགོས་ཏེ་ནོག་ཟེར་ན། འོ་ད་དེ་ནི་བཟང་པོའི་ཕྱོགས་ལ་བཀོལ་ཅེས། གཞན་ལ་སྦྱིན་པ་བཏང་ཅེས། འོ་བདེན་པ་ཡར་དཀོན་མཆོག་ག་མཆོད་པ་ཕུལ་ཅེས། མ་ངན་སློང་ལ་སྦྱིན་པ་བཏང་ཅེས་སི་ལས་ངུན་སྙིང་པོ་མེད་པའི་ནོར་བོ་སྙིང་པོ་ཅན་དུ་འགྱུར་ཅེས་སི་ཐབས་ལམ་ཡ་རྒྱལ་ཤོས་པོ་འོ་དེ་ཡིན་ཀྱག་ལེ། འོ་སོང་པ་སང་ན་འོ་ད་དག་ས་རྒྱུ་ནོར་ལོངས་སྤྱོད་ཙམ་ཞིག་དྲག་པོ་ཕྱུག་པོ་སོང་སྟེ་ཡོད་ན་ང་རྒྱལ་མ་ན་སྐྱེ་ཡ་མ་མཛད། ང་རྒྱལ་སྐྱེ་དགོས་ས་མ་རུང་། ང་དྲག་པོ་ཞག་ཞིག་ན་ཞག་ཞིག་དོན་ནི་ང་དང་ལག་པ་མེད་མཁན་ཆེད་ཀྱག། ཞག་ཞིག་ན་ཞག་ཞིག་དེ་རྒྱུ་ནོར་ལོངས་སྤྱོད་ཚང་མ་ཅ་བི་བོར་ཏེ་ང་དང་ལག་པ་སྟོང་པ་ལོག་སྟེ་ཆ་ཅེས་སི་དུས་ཚོད་ཅིག་སླེབས་ཡོད་ཀྱག། ཞག་ཞིག་ན་ཞག་ཞིག་དེ་ཚང་མ་ཟ་མ་ཉན་འཐུང་མ་ཉན་ང་དང་མལ་སའི་ནང་ལུས་ཏེ་འོ་དེ་རྒྱུ་ནོར་ལོངས་སྤྱོད་ཚང་མ་ཨ་ན་ཁྲ་ཆིག་གི་ལུས་ཏེ་འདུག་ཅེས་ཤིག་གི་དུས་ཚོད་ཅིག་ང་དང་སྔར་ཐེངས་ཅིག་མ་གཏོགས་ཤར་ཅེས་ཟེར་ནོག་ལེ། སོང་པ་སང་ན་འོ་ད་ཙམ་ཞིག་རྒྱུ་ནོར་ལོངས་སྤྱོད་ཡོད་ན་ཡང་འོ་བཏང་ཉན་ན་ནི་སྦྱིན་པ་གཏོང་། ཡར་དཀོན་མཆོག་ག་མཆོད་པ་ཕུལ། དགེ་འདུན་ལ་བསྙེན་བཀུར་ཞུས། འོ་ཉམ་ཆུང་ངལ་བ་ཅན་ངུན་ལ་རོགས་ཅོ་དགོས་ཏེ་ནོག་ལེ། འོ་དེ་ཅི་ནོག། རྣམ་དཔྱོད་ཅན་གྱི་མི་ནོག། སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་འོ་དེ་ཉམས་ལེན་པོ་མཛད་དེ་སྐྱོད་པ་སང་ན་ཁོང་ང་བྱང་ཆུབ་ཀྱི་སེམས་ཐུགས་རྒྱུད་ལ་སྐྱེས་ཏེ་འོ་ས་དང་ལམ་གྱི་གོ་འཕང་ཐོབ་སྟེ་ནོག། ང་དང་ད་རུང་ཡང་ལུས་ཏེ་ནོག། ཅི་བ་ལུས་ཏེ་ནོག། རྒྱུ་ནོར་ལོངས་སྤྱོད་མང་ཉུང་རེ་འབྱོར་རན་པོ་ཅིག་དེ་ངུན་ལ་སེར་སྣ་ཅོ་ཅིག་འདུག། འོ་དེ་ངུན་གཞན་ལ་སྦྱིན་པ་བཏང་མ་ཕོད་ད་འདུག། དཀོན་མཆོག་ག་མཆོད་པ་ཕུལ་མ་ཕོད་ད་འདུག། དཔེར་ན་ང་དང་མི་རིགས་ཤིག་ཡོང་འདུག་བ་ལེ། ཡོན་ཆབ་མཆོད་མེ་ཕུལ་ཅེས་ལ་མར་ལ་སེར་སྣ་ཆ་མཁན་ཡོང་འདུག་བ་ལེ། དེ་འོ་ཞེས་དགོན་པ་སྐུ་གསུང་ཐུགས་རྟེན་བཞེངས་ཡ་ཙ་ན་རང་ང་པེ་ནེ་བེང་ངི་ནང་འབུམ་འབུམ་ཡོད་ན་དེ་བ་སྐྱིར་མོ་100་ནང་སྐྱིར་མོ་1000་བཏང་ཅེས་ལ་སེར་སྣ་ཤོར་འདུག་བ་ལེ། ཙམ་ཞིག་ཚུགས་པ་བསགས་ཁྱེད་རང་ཀ་རུ་ཁུར་ཏེ་ཁྱེར་ཅེས་ཡིན། འོ་མེད་ཀྱག་ལེ་ཐོ་རས། མིག་ཆུ་ཐ་ར་ར་ཐར་བཏང་ཡིན་ཅིག་ཨེ་ནི་ཆ་དགོས་ཤེས་སི་དུས་ཚོད་ཅིག་སླེབས་ཙ་ན་དེ་ཅ་ལག་ཚང་མ་ད་རུང་སེམས་པ་ཆགས་ཏེ་ལུས་ཤེས་སི་ཉེན་ཁ་ཡོད་དེ་ནོག་ལེ། འོ་སོང་པ་སང་ན་ད་དེ་ང་དང་ཚང་མ་ཤེས་དགོས་ཤེས་མ་ཁག་ཅན་ཡིན་ཀྱག། ད་ཚིག་གཉིས་པའི་ནང་ཚེ་འདི་མཛེས་ཤིང་ཕྱི་མ་བདེ་བའི་རྟག་ཏུ་ཚུལ་ཁྲིམས་རྣམ་དག་སྲུང་། འོ་ད་བདེན་པ་ཚུལ་ཁྲིམས་ཅིག་སྲུང་ན་ང་དང་ཧ་ལས་གཞན་སྲོག་མ་གཅོད། འོ་མ་བྱིན་མ་ལེན། ལོག་གཡེམ་མ་སྤྱོད། རྫུན་ཕྲ་མ་ཚིག་རྩུབ་མ་བཏང་། བརྣབ་སེམས་གནོད་སེམས་ལོག་ལྟ་མ་བཅོ་འདུག་ན་མི་དེ་མི་ན་མི་ཚེ་ན་ཀ་ཟུག་ཞིག་རྒྱལ་ལ་ཡོང་འདུག། མི་སུ་ཞིག་གིས་ལྟ་ན་ཨིན་ན་ཟུག་གི་ང་དང་མཛེས་པོ་ཟེར་མཁན་པོ་ཅིག་གདོང་བདེ་མོ་ཡོད་མཁན་གཅིག་པོ་ང་དང་མཛེས་པོ་ཟེར་ར་མ་ནོག་ལེ། ག་མི་ཞིག་རང་བཞིན་གཤིས་ཀ་བསམ་བློ་བཟང་པོ་ཞིག་རྒྱལ་ལ་ཡོད་ན་འོ་དོ་སུའི་ལྟ་ན་ཡང་ཁོ་མི་རྒྱལ་ལ་དང་རང་བཞིན་འཇམ་པོ་ཞིག་དང་མི་བཟང་པོ་ཞིག་མཐོང་ཡོད་པ་སང་ན་སུ་ཞིག་གིས་སང་ལྟ་ན་ཁོ་ཐད་ད་ནོག་ལེ། མི་ཚང་མས་ཐད་མཁན་པོ་ལ་ང་ཏང་ཅི་ཟེར་ནོག་མཛེས་པོ་ཟེར་ནོག་ལེ། འོ་ད་ང་ཏང་ག་མི་གཤིས་ཀ་ངན་པ་རང་བཞིན་བཙོག་པོ། འོ་སེམས་པ་གྱོང་པོ་ཞིག་ཡོད་ན། འོ་ད་གདོང་ཙམ་ཞིག་བདེ་མོ་ཡོད་ན་ཡང་གདོང་ང་སེར་པོ་དམར་པོ་ཙམ་ཞིག་བཅོས་ཏེ་ཡོད་ན་མི་ཚང་མ་ཁོ་ཐད་ད་མ་ནོག་མ་ཐད་པ་སང་ན་ཁོ་མཛེས་པོ་མ་གྱུར་ར་ནོག་གདོང་ད་མཛེས་པོ་ཡོད་ཀྱག་ད་ཡིན་ན་ཡང་རང་བཞིན་པོ་ངན་པ་བཞག་སྟེ་གདོང་མཛེས་པོའང་མེད་མཁན་བཅོ་འ་ནོག་ལེ། ད་མི་རང་བཞིན་དེ་རྒྱལ་ལ་ཞིག་ཡོད་ན་འོ་དེ་ནི་བདེན་པའི་ང་ཏང་ཧ་ལེ་འོ་རྫུན་མ་དང་ཕྲ་མ་མ་བཀོལ་ཚིག་རྩུབ་མ་བཀོལ། འོ་དེ་ན་ཙོགས་ལ་གཞན་ལ་གནོད་པ་དང་འཚེ་བ་རྩ་བ་ཉིད་ནས་མ་བཅོ་བསམ་བློ་བཟང་པོ་བཅོས་ཏེ་འོ་ཡ་རབས་བཟང་སྤྱོད་དང་ལྡན་པའི་སྒོ་ནས་མི་མང་ལ་ཕན་ཐོགས་ཞབས་ཕྱི་ཞུ་མཁན་ནི་མི་ཀུན་སུའི་ལྟ་ན་ཡང་ཁོ་མཛེས་པོ་མཐོང་འདུག་ཅི་ནོག་ཁོ་ཚུལ་ཁྲིམས་ཅིག་སྲུང་ཡོད་པ་སང་ན་ཚུལ་ཁྲིམས་སྲུང་ཅེས་པོ་མ་ཁག་ཅན་ཡིན་ཀྱག་ཚུལ་ཁྲིམས་སྲུང་མཁན་ནི་མི་ཡ་འོ་ཚེ་འདི་ལ་ཡིན་ན་ཡང་སུ་དང་སུ་ཞིག་གིས་ལྟ་ན་ཡང་ཁོ་འོ་མི་ཚང་མས་འོ་མཐོང་ན་བདེ་བ། ལྟ་ན་སྡུག་པ། འོ་སོང་པ་སང་ན་བདེན་པའི་འོ་མི་ཚང་མས་ཁོ་མཛེས་པོ་མཐོང་ཡོད་པ་སང་ན་འོ་ཚེ་འདི་མཛེས་ཤིང་། ད་ཚེ་འདི་ཡ་མི་ཚང་མས་ཁོ་རང་རྒྱལ་ལ་དང་མཛེས་པོ་མཐོང་བ་མ་ཟད་ཁོ་ཚུལ་ཁྲིམས་སྲུང་མཁན་ནི་འབྲས་བུ་ཡི་བཞག་སྟེ་སྐྱེ་བ་ཕྱི་མ་རྣམས་སུ་ཡང་། འོ་དེ་ནི་བདེ་འགྲོ་ན་བདེ་འགྲོ་བདེ་འགྲོ་ན་བདེ་འགྲོ་ངན་སོང་དམྱལ་བ་ཡི་དྭགས་དུད་འགྲོའི་གནས་སུ་ནམ་ཡང་མ་སྐྱེ་བ་བདེ་འགྲོ་ལྷ་མིའི་གོ་འཕང་ཐོབ་ཡིན་ཅིག་ལམ་གོང་མ་རྣམས་རྟོགས་པ་རྣམས་རྒྱུད་ལ་སྐྱེན་ཅིག་འོ་མྱུར་དུ་སངས་རྒྱས་སི་ས་ལ་འོ་ཐོབ་ཅེས་སི་ལས་ཤིག་བསགས་མཁན་ཅིག་ཆད་པ་སང་ན་འོ་ཚེ་འདི་ལ་མཛེས་ཤིང་འོ་སྐྱེ་བ་ཕྱི་མ་རྣམས་སུ་ཡང་འོ་དེ་ནི་ག་ཁེ་ཏེ་ན་འོ་དེ་ནི་རྟག་ཏུ་འོ་དེ་ནི་བདེ་བ་དང་ཕུན་སུམ་ཚོགས་པའི་གནས་སུ་སླེབས་ཅེས་པོ་ཅི་ཡ་བརྟེན་ཏེ་ཡོང་ང་ནོག་ཟེར་ན་ཚུལ་ཁྲིམས་རྣམ་པར་དག་པ་སྲུང་བ་ལ་བརྟེན་ན་ཡོང་ང་ནོག་དེ་ནས་ང་ཏང་སྐྱེ་བ་སྟིང་མ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཅིག་ཐོབ་དགོས་ཟེར་ན་དེ་རྒྱུ་གཙོ་བོ་ཅི་ནོག་ཟེར་ན་ཚུལ་ཁྲིམས་རྣམ་པར་དག་པར་གཞིར་བཟུང་གསུངས་ཏེ་འདུག་ག་ལེ། འོ་ད་ཚུལ་ཁྲིམས་སྲུང་དགོས་ཟེར་ནོག་ད་ང་ཏང་ཚང་མས། ཨེ་ནི་དེ་ན་ཡང་འོ་ད་རབ་བྱུང་རྣམས་ཀྱིས་ད་དུས་དང་རྣམ་པ་ཀུན་ཏུ་ཚུལ་ཁྲིམས་སྲུང་ང་ནོག་བར་བར་ལ་ཡང་འོ་རབ་བྱུང་ཡང་ཡང་རེ་ཁ་རལ་སྣ་རལ་ལེ་ཆ་མཁན་ནང་ང་ཏང་མང་པོ་ཡོང་ང་ནོག་འོ་ད་ངེད་ཅག་ཁྱིམ་པའི་རྟེན་ལ་བཞུགས་མཁན་ཚང་མ་ལ་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ང་ཏང་ཚང་མས་སྲུང་ཅེས་ཟེར་ནོག་ལེ། ཨེ་ནི་བར་བར་ལ་དེ་ཀ་སྣན་མ་ད་རུང་ཉན་ན་འོ་ད་དེ་ནི་ང་ཏང་ག་ང་ཏང་བསྙེན་གནས་སྨྱུང་གནས་ལ་བཞུགས་ཤེས། འོ་དེ་ནི་དགེ་བསྙེན་གྱི་སྡོམ་པ་བླངས་ཏེ་འོ་དེ་ནི་ག་ད་རང་ང་ཙམ་ཉན་མཁན་ཅིག་ཧ་ལེ་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཕལ་ཆེར་ཡོངས་རྫོགས་དགེ་བསྙེན་འོ་ད་དགེ་བསྙེན་སྣ་ཚོགས་རང་ང་ཙམ་ཞིག་ཉན་ནས་དེ་ན་ནང་མཐུན་པའི་དགེ་བསྙེན་སྒྲུབ་བྱ་བརྗོད་པ་སང་ན་དགེ་བསྙེན་གྱི་སྡོམ་པ་སྲུང་བླངས་ཏེ་ཨེ་ནི་དུས་དང་རྣམ་པ་ཀུན་ཏུ་ཚུལ་ཁྲིམས་སྲུང་ན་ཚེ་འདི་ལ་བདེ་བ། སྐྱེ་བ་ཕྱི་མ་རྣམས་སུ་ཡང་འོ་ཕུན་སུམ་ཚོགས་པ་བདེ་བ་དང་སྐྱིད་པ་མི་སུས་ལྟ་ན་ཡང་མཛེས་ཤིང་ཡིད་དུ་འོང་བ་མཐོང་ཅེས་ཤིག་ང་ཏང་ཚང་མའི་སེམས་སི་ནང་ང་ཚང་མ་མཛེས་པོ་ཞིག་མཐོང་ན་བསམ་མཁན་ཡོང་ང་ནོག་ད་ཡིན་ནའང་ཚུལ་ཁྲིམས་མ་སྲུངས་པ་སང་ན་ཨེ་ནི་དུས་དང་རྣམ་པ་ཀུན་ཏུ་བཟང་པོ་དང་རྒྱལ་ལའི་ཕྱོགས་སི་ནང་རང་མ་འགྲུལ་པ་སང་ན་ཨེ་ནི་མི་ཚང་མས་ང་ཏང་མཛེས་པོ་མཐོང་བ་མེད་ཀྱག་འོ་སོང་པ་སང་ན་འོ་ད་ཚེ་འདི་མཛེས་ཤིང་ཕྱི་མ་སྐྱིད་པོ་ཡོང་ཅེས་པོ་ཅི་ནོག་ཟེར་ན་རྟག་ཏུ་ཚུལ་ཁྲིམས་རྣམ་དག་སྲུང་། འོ་ཚུལ་ཁྲིམས་རྣམ་དག་ཅིག་དུས་དང་རྣམ་པ་ཀུན་ཏུ་སྲུང་ཨང་། ཚེ་འདི་ལ་ཡང་ཁྱེད་རང་ཚང་མས་མཛེས་པོ་མཐོང་ང་ནོག་སྐྱེ་བ་ཕྱི་མ་རྣམས་སུ་ཡང་ཁྱེད་རང་བདེ་བ་ན་བདེ་བའི་གནས་སུ་སྐྱེ་ཡ་ནོག་གསུངས་ཏེ་ནོག་ད། ད་དེ་ན་ཙོགས་ལ་ཚིག་གསུམ་པའི་ནང་ཅི་གསུངས་ཏེ་འདུག་ཞུ་ན། སྙིགས་མའི་དུས་ན་ཞེ་སྡང་བདོ་བས། ཁྲོ་མེད་བཟོད་པའི་གོ་ཆ་གྱོན། འོ་ད་ད་ལྟ་ང་སང་དག་ས་ང་ཏང་ཁེ་ཏེ་ན་འོ་ད་ཚེ་ལོ་འོ་དེ་ནས་བརྒྱ་པ་རྩོད་ལྡན་ཚེ་ལོ་བརྒྱ་པ་སྙིགས་མ་ལྔའི་དུས། ཧ་ལེ་སེམས་ཅན་སྙིགས་མ་ཚེ་སྙིགས་མ་བསྐལ་པ་སྙིགས་མ་དུས་སྙིགས་མ། འོ་ད་སོང་པ་སང་ན། དེ་སྙིགས་མ་ལྔ་སོང་ན་རོ་ཏོ། འོ་ད་པེ་སངས་རྒྱས་ཚང་མས་འདུལ་མ་ཉན་མཁན་ནི་སེམས་ཅན་ཚང་མ་བཙགས་ཏེ་བཙགས་ཏེ་བཙགས་ཏེ་ཁྱོངས་ཏེ་ད་ལུས་ཏེ་ཡོད་པ་སང་ན་འོ་དེ་ནས་ད་དུས་རྒྱུན་ན་ང་ཏང་ཞུ་བ་མིན་ན་བླ་མ་མཆོད་པ་འོ་ན་སངས་རྒྱས་གྲངས་མེད་བྱོན་པ་མ་འདུལ་བའི། མ་རུངས་དུས་ཀྱི་སྙིགས་དུས་འགྲོ་བ་ལ་སོ། འོ་སྙིགས་དུས་ཀྱི་འགྲོ་བ་ཅི་ནོག་སངས་རྒྱས་གྲངས་མེད་བྱོན་བྱོན་བྱོན་ཏེ་འོ་དེ་ཚང་མ་ད་རུང་འང་འདུལ་མ་ཉན་ད་རུང་འང་འདུལ་མ་ཉན་ལྷག་མ་ལྷག་མ་རོ་ཏོ་རོ་ཏོ་བཙགས་ཏེ་བཙགས་ཏེ་ཁྱོང་མཁན་པོ་ང་ཏང་ཚང་མ་ཡིན་ཀྱག་ད། འོ་ད་ཚང་མ་ཧ་ལེ། འོ་འདི་ན་དག་ས་ཚེ་རྩོད་ལྡན་ཚེ་ལོ་བརྒྱ་པའི་དུས་ཚོད་ལ་ཡོད་མཁན་ནི་འི་འགྲོ་བ་སེམས་ཅན་ན་སྙིགས་མ་ལྔའི་དུས་ཀྱི་སེམས་ཅན་ཡིན་པ་སང་ན། འོ་ད་དེ་ནས་གཅིག་ནང་གཅིག་ག་ཞེ་སྡང་། གཅིག་ནང་གཅིག་ག་ཕྲག་དོག་འོ་དེ་ནས་ཡོན་ཏན་མང་ཉུང་ཅིག་ཡོད་ན་ཡང་དེ་ཀ་ང་རྒྱལ། རྒྱུ་ནོར་ལོངས་སྤྱོད་མང་ཉུང་ཅིག་ཡོད་ན་ཡང་དེ་ཀ་ང་རྒྱལ། ཨེ་ནི་དེ་བ་སེར་སྣ། འོ་དེ་ནས་གཞན་ལ་སྦྱིན་པ་བཏང་རྒྱུ་ཡོད་ན་བཏང་མ་ཕོད་མཁན། ཟ་རྒྱུ་འཐུང་རྒྱུ་ཡོད་ན་ཡང་འཐུང་མ་ཕོད་མཁན། འོ་ཆོས་སྦྱང་ཅེས་སི་གོ་སྐབས་ཡོད་ན་ཡང་སྦྱང་མ་ཤེས་མཁན། བླ་མ་དགེ་བའི་བཤེས་གཉེན་བསྟེན་ཅེས་སི་དུས་ཚོད་ཡོད་ན་ཡང་བསྟེན་མ་ཤེས་མཁན། དྲིན་ཅན་ཕ་མ་རྣམས་ཀྱིས་ཨི་ངོ་བ་དྲིན་ལན་ཙམ་ཞིག་ན་མཛད་དེ་ཡོད་ན་དེ་དྲིན་ལན་གསབ་མ་ཤེས་མཁན། དྲིན་ལན་འཇལ་མ་ཤེས་མཁན། འོ་ཟུག་གི་སྙིགས་མའི་རོ་སྟོད་སེམས་ཅན་ཡིན་ནོག་ད་ང་དང་། འོ་སོང་པ་སང་ན་འོ་སྙིགས་མའི་དུས་ལ་ཞེ་སྡང་བདོ་ཡ། འོ་ད་ཞེ་སྡང་ལངས་ཅེས་སི་གོ་སྐབས་མ་མང་པོ་ཡོད་ཀྱག། ཞེ་སྡང་ལངས་ཀ་ནང་མ་མང་པོ་ཡོད་ཀྱག། འོ་དེ་སྐབས་ལ་འོ་ད་གཞན་སུ་དང་སུ་ཞིག་གིས་ང་དང་ཨི་ངོ་བ་ཧ་ལས་མ་དགའ་བ་དང་འོ་མ་བདེ་བ་དང་ཀ་ཟུག་ཞིག་གནོད་པ་དང་འཚེ་བ་ཀ་ཟུག་ཞིག་བཅོ་ན་ཡང་དེ་ངོ་ལ་ཁོང་ཁྲོ་མ་ཟ་བཟོད་པའི་ཉམས་ལེན་གོ་ཆ་གོན་ནང་འོ་བཟོད་པ་སྒོམ་མང་འོ་ཁྱོད་རང་ང་ཚོགས་བསོད་ནམས་དཔག་ཏུ་མེད་པ་བསགས་ཅེས་སི་གོ་སྐབས་ཡོད་དེ་ནོག་གསུངས་ཏེ་ནོག། ཞེ་སྡང་ལྟ་བུའི་སྡིག་པ་མེད། འོ་དེ་ནས་ག་བཟོད་པ་ལྟ་བུའི་དཀའ་ཐུབ་མེད་གསུངས་ཏེ་འདུག་ཨ། འོ་ད་ཞེ་སྡང་ཅིག་ལངས་ན་ཕྲག་དོག་ཅིག་ལངས་ན་ཧ་ཅང་སྡིག་པ་ཆེན་མོ་བསགས་ནོག། ད་དེ་ཨི་ངོ་ཅི་དང་རྩོག་པོ་བཅོས་ཏེ་ངན་པ་དང་འོ་གནོད་པ་དང་འཚེ་བ་བཅོ་མཁན་ཡོད་ན་ཨ་བོ་ཞེ་སྡང་མ་ལངས་ས་བཟོད་པའི་ཉམས་ལེན་ཅིག་བཅོས་ཡོད་ན་འོ་ད་ཡང་ཚོགས་བསོད་ནམས་བསགས་ཅེས་སི་གོ་སྐབས་མ་མང་པོ་ཡོད་དེ་ནོག། འོ་སྔར་གྱི་འོ་བླ་མ་དགེ་བའི་བཤེས་གཉེན་རྣམས་ཀྱིས་འོ་ད་ཁོང་ང་འོ་ཨི་ངོ་གནོད་པ་དང་འཚེ་བ་བཅོ་མཁན་ཡོད་ན་འོ་ད་ངས་འདི་ཆོས་ཀྱི་ཉམས་ལེན་ཡོང་ཅེས་སི་གདུལ་བྱ་ཡུལ་ཡོད་ནང་མེད་ནང་ཡིན། འོ་ད་དུས་ཅབ་བོ་རེ་ང་འདི་གོ་ཤེས་གསུང་མཁན་འོ་ཟུག་ང་དང་སྐྱེས་བུ་དམ་པ་མང་པོ་ཡོད་དེ་ནོག་ལེ། འོ་སོང་པ་སང་ན་འོ་ད་ང་དང་དག་ས་སྙིགས་མའི་དུས་ཡིན་པ་སང་ན་འོ་ཞེ་སྡང་ཁོང་ཁྲོ་མང་པོ་ལངས་མཁན་ཡོང་ཡོད་ཀྱག། འོ་ང་དང་ལངས་ཅེས་སི་གོ་སྐབས་མང་པོ་ཡོང་ཡོད་ཀྱག། འོ་དེ་ཙ་ན་ཞེ་སྡང་ཁོང་ཁྲོ་མ་ལངས་ས་འོ་དེ་ནི་བཟོད་པའི་ཉམས་ལེན་ཅིག་བཅོ་ཉན་ན་འོ་ད་ཆོས་ཀྱི་ཉམས་ལེན་ཚད་ལྡན་ཅིག་ཡིན་ནོག་གསུངས་ཏེ་ནོག། ཨེ་ནི་དེར་མ་ཟད་གཞན་ལ་ང་དང་ཞེ་སྡང་ལངས་ཟེར་ན་ཁོང་ཁྲོ་ལངས་ཟེར་ན། གཞན་ལ་གནོད་རུང་མ་གནོད་རུང་ང་དང་རང་ང་ཁོང་ཁྲོ་ལངས་མ་ཐག་ཏུ་སེམས་པ་མ་སྐྱིད་ད་ཆ་ཅེས། འོ་གཉིད་ཡོང་གི་ཡོང་གི་སོང་སྟེ་ན་གཉིད་པོའང་རྦད་ཚ་སྟེ་མེད་མཁན་ཆ་ཅེས། ཁར་ཇི་ཞིམ་པོ་ཟེར་ན་ཡང་དེ་ཁར་ཇི་ཡང་བྲོ་བ་མེད་མཁན་ཆ་ཅེས། རང་གི་མཛའ་བོ་ངོ་ཤེས་མཉམ་ཐོག་དེ་ངོ་ཤེས་ཀ་སྐྱིད་པོ་བཅོ་བ་ཧང་སྤ་ཚོགས་ལ་འོ་ཅི་དང་བ་སོང་སྟེ་ན་འོ་དེ་ཚང་མ་ཡང་ཅང་མེད་མཁན་ཆ་ཅེས་ཞེ་སྡང་ཁོང་ཁྲོ་ལངས་པ་ལ་བརྟེན་ནས། སོང་པ་སང་ན་འོ་ད་ཞེ་སྡང་ཁོང་ཁྲོས་རང་མ་སྐྱིད་པ་བཅོ་བ་ནོག་མ་གཏོགས་གཞན་ལ་གནོད་དེ་ད་གནོད་ན་མེད་ད་རུང་ཐེ་ཚོམ་ཟེར་ནོག་ལེ། དེར་མ་ཟད་སྐྱེ་བ་སྔ་མ་རྣམས་སུ་ང་དང་བསགས་པའི་དགེ་བ་ཞིག་བསགས་ཏེ་ཡོད་ན་བསོད་ནམས་ཞིག་བསགས་ཏེ་ཡོད་ན་འོ་དེ་ཚང་མ་མེད་མཁན་པོ་ག་ན་བཅོ་ནོག་ཟེར་ན་ཞེ་སྡང་དང་ཁོང་ཁྲོས་མེད་མཁན་བཅོ་རུག་ལེ། འོ་ད་དེ་ང་དང་ཀ་ཟུག་གི་གསུངས་ཏེ་ནོག་ཟེར་ན་ཧ་ལེ་འོ་དེ་ནས་ག་ཁེ་ཏེ་ན་གཞན་གྱི་ཕུན་ཚོགས་ལ་སྡང་བ། རང་ཉིད་བསོད་ནམས་ཉམས་པར་ཟད། ཆུ་ཀླུང་དྲག་པོར་མཆོངས་པ་ན། བདག་ཉིད་འཆི་ཡི་དེར་མིན་ནོ་གསུངས་ཏེ་འདུག་པ། མི་གཞན་ཕུན་སུམ་ཚོགས་པ་རྒྱལ་ལེགས་ཆ་ཅེས་པོ་ལ་ང་དང་ཞེ་སྡང་ཁོང་ཁྲོ་ལངས་ཟེར་ན་ཁྱོད་རང་ཡང་བསོད་བདེ་བསོད་ནམས་པོ་ཉམས་ས་ནོག་མ་གཏོགས་ཨ་མི་ཡ་ནི་ཅང་གནོད་ད་མ་ནོག་གསུངས་ཏེ་ནོག། དཔེར་ན་ཁྱེད་རང་སྲོག་ཁོང་ཁྲོ་ལངས་ཏེ་གཙང་པོའི་ནང་ང་མཆོངས་ན་གཙང་པོ་ཨ་ནི་ཅང་གནོད་ད་མ་ནོག། ཁྱེད་རང་སྲོག་དང་བྲལ་ལ་ནོག་གསུངས་ཏེ་ནོག། ད་དེ་ཡིན་ན་ཡིན་ནོག་ལེ། བདེན་པ་ཡིན་ནོག་ལེ། སོང་པ་སང་ན་སྙིགས་མའི་དུས་ལ་ཞེ་སྡང་བདོ་བས། འོ་སྲོག་ཁོང་ཁྲོ་མ་ལངས་ས་བཟོད་པའི་གོ་ཆ་གོན། བཟོད་པའི་ཉམས་ལེན་མཛད་དང་། འོ་ད་དུས་ཨ་སང་ཚ་ལག་པའི་ཁྱེད་རང་ཆོས་ཀྱི་ཉམས་ལེན་ཅིག་མེད་ཀྱག་གསུངས་ཏེ་ནོག་ད། འོ་ད་དེ་ན་ཙོགས་ལ་ཨེ་ནི་ཚིག་ཐ་མའི་ནང་ལེ་ལོའི་དབང་གིས་ད་དུང་ལུས་པའི། སྒྲུབ་པའི་བརྩོན་འགྲུས་མེ་ལྟར་སྤོར་གསུངས་ཏོ། འོ་ད་ང་དང་ཚང་མ་ད་རུང་ངང་འཁོར་བའི་ནང་ལུས་ཤེས་པོ་ནི་ང་དང་འོ་དེ་ནི་ག་ཁེ་ཏེ་ན་ལེ་ལོའི་དབང་གིས་ཡིན་ན་ཡིན་ནོག་ལེ། འོ་ད་ང་དང་སེམས་པ་མ་སྐྱིད་པ་ཡོང་ན་ཡང་ལེ་ལོའི་དབང་གིས་ལས་ཅི་དང་བཅོ་མ་ཉན། འོ་རང་ང་ཅི་ནི་དགོས་ཤེས་པོ་བཅོ་མ་ཉན། སློབ་སྦྱོང་བཅོ་མ་ཉན་པ་སང་ན་ཨེ་ནི་ལེ་ལོ་སོང་པ་སང་ན་དེ་ཀ་ན་སེམས་པ་མ་སྐྱིད་ད་ཡོངས། མ་མཐུན་མ་འཆམས་པ་ཆ་མཁན་ཚང་མ་ཡང་ལེ་ལོའི་དབང་གིས། འོ་ད་མི་གཅིག་གིས་ཁྱེད་རང་གཅིག་མ་འགྲིག་ཏོག་རྙོག་མ་འགྲིག་ཏོག་ང་དང་ལེ་ལོ་བཅོས་ཏེ་འདུག་པ་སང་ན་ཨེ་ནི་ཨ་མི་མ་འགྲིག། ཨེ་ནི་ཨ་མིས་ཨིན་བ་ཁ་ཁྱེར། ཨེ་ནི་དེ་ཀ་ན་ཨ་བ་ལན་ཅིག་ལོག་ཨན་པོ་ཅིག། དེ་ནས་ཀ་ན་ང་དང་ཨེ་ནི་སློབ་སྦྱོང་བཅོ་ཅེས་སི་མཐུའང་དེ་ནས་ཀ་ན་ཤོར་ཅེས། ལས་བཅོ་མཁན་ཅིག་ཡོད་ན་ལས་པའང་ཤོར་ཅེས་པའང་ལེ་ལོའི་དབང་གིས། འོ་ད་དེ་འོ་ཞིག་ག་རང་གི་ཚོགས་བསོད་ནམས་བསགས་ཅེས་ཤིག་ཡོད་ན་ཡང་དེའང་ལེ་ལོའི་དབང་གིས་མ་བསགས་འདུག་མཁན་པོ་ཅིག། དོན་དག་ག་ང་དང་ལེ་ལོའི་དབང་གིས་དག་ས་ཚུགས་པ་འཁོར་བའི་ནང་འཁྱམས་ཏེ་འདུག་ག་མ་ཟད་ད་རུང་ཡང་འོ་ལོ་བརྒྱ་ཕྲག་སྟོང་ཕྲག་འབུམ་ཕྲག་མང་པོ་འཁོར་བའི་ནང་ད་རུང་འདུག་ཅེས་སི་ང་དང་ ཏོ་ལས་པོ་ག་ཟུག་གི་ཡོང་འདུག་ཟེར་པོ་ཅིག་ང་ཏང་ལེ་ལོའི་དབང་དུ་སོང་སྟེ། རྣམ་གཡེང་ལེ་ལོའི་དབང་དུ་མགོ་འཐོམས་སེ་འདུག་པ་སང་ན་ཨེ་ནི་དེ་ཀ་ན་རང་ག་རུའང་མ་སླེབས་པ་ལུས་ཏེ་རོགས། དཔེར་ན་ང་ཏང་སངས་རྒྱས་ཁྱོད་བཅོམ་ལྡན་འདས་དང་ཁོ་རང་གི་ཡ་ཏོ་གཉིས་ཀ་ཨེ་ནི་ལྟོས་སོང་ཟེར་བ། ད་སངས་རྒྱས་བཅོམ་ལྡན་འདས་བརྩོན་འགྲུས་ཀྱི་དབང་གིས་མངོན་པར་རྫོགས་པ་སངས་རྒྱས་ཀྱང་ཡ་ཏོ་ཁྱེད་དང་ད་རུང་ཡང་ལུས་ཏེ་ཡོད་པ་སང་ན་ཁྱོད་ནི་བརྩོན་འགྲུས་དབང་གིས་རྫོགས་སངས་རྒྱས། ང་ནི་ལེ་ལོའི་དབང་གིས་འཁོར་བར་འཁྱམས། ད་ནི་ང་ཡིས་ཁྱོད་ལ་ཕྱག་འཚལ་ལོ་གསུངས་ཏེ་ཡོད་དེ་ནོག་ལེ། ཨིན་ནོག། སངས་རྒྱས་བཅོམ་ལྡན་འདས་དང་ང་ཏང་ཚང་མ་སྔར་ཕ་མ་སྤུན་ཟླ་མཛའ་བོ་ངོ་ཤེས་བཅོས་ཏེ་ཚང་མ་མཉམ་པོ་འདུག་སྟེ་ཡོད་ཀྱག། ད་སངས་རྒྱས་བཅོམ་ལྡན་འདས་བླ་མ་དགེ་བའི་བཤེས་གཉེན་ནང་འཕྲད། ཆོས་ལ་བརྩོན་འགྲུས་མཛད། ཚོགས་བསོད་ནམས་དཔག་ཏུ་མེད་པ་ལ་བསགས་པ་ལ་བརྟེན་ནས་སངས་རྒྱས་སི་གོ་འཕང་ཐོབ་སྟེ་འགྲོ་བ་སྟོང་ཕྲག་འབུམ་ཕྲག་མང་པོ་ལ་ཕན་ཐོགས་ཏེ་འཛམ་བུ་གླིང་ང་མཛད་པ་12་བསྐྱངས་ཅེས་སི་གོ་སྐབས་སླེབས་ཏེ་ནོག། ང་ཏང་ད་རུང་ཡང་འཁོར་བའི་ནང་འཁོར་རིན་ཅིག། ད་རུང་ཡང་འཁོར་བའི་ནང་འཁོར་རིན་ཅིག་འདུག་སྟེ་ནོག་ལེ། བསམ་དེ་ཚང་མ་ག་ནས་ཡོང་སྟེ་ནོག་ཟེར་ན་ང་ཏང་ལེ་ལོའི་དབང་དུ་སོང་སྟེ་ནོག། ད་དག་ས་མིའི་ལུས་རྟེན་བཟང་པོ་ཨི་ཐོབ་ཅེས་ཏུ་ཐོབ་ཀ་ནས་ཏུ་དེ་ཀ་ད་དག་ས་དེ་གནས་སྐབས་པེ་ཀ་ལེ་ལོ་བཅོས་ཏེ་མ་འདུག། བརྩོན་འགྲུས་རྩོམས། བརྩོན་འགྲུས་ཀྱི་དེ་ནས་བརྩོན་འགྲུས་ད་མེ་ལྟར་སྤོར། མེ་ང་ཏང་སྟོད་རྒྱུད་ན་ཞུ་བ་ནོག་ལེ། དེ་ནས་ག་ཤེས་རབ་དེ་ནས་རྐང་ལ་ཉི་ཤར་འདྲ། བརྩོན་འགྲུས་ནགས་ལ་མེ་ཤོར་འདྲ་ཟེར་ནོག་ལེ། ནགས་ལ་མེ་འབར་རན་པོ་ཅིག། ནགས་སི་དེ་ན་ཡོད་ཀ་ནི་ཤིང་གཅིག་ཀྱང་མ་ལུས་པ། དེ་ནས་ག་ཁེ་དེ་ན་རྩ་མེད་བཏང་སྟེ་ཚིག་བཅུག་ག་ནོག་ལེ། བརྩོན་འགྲུས་ཡོད་ན་ཁོ་ཙམ་ཞིག་བཅོ་དགོས་ཤ་ཡིན་ན་བཅོ་ཅེས། ཙམ་ཞིག་ཡོན་ཏན་སྦྱང་དགོས་ན་ཁོ་ཙམ་ཞིག་ཐོབ་དགོས་ཤ་ཡིན་ན་དེ་གནས་པེ་ཀ་བརྩོན་འགྲུས་སི་སླེབས་བཅུག་ག་ནོག་མ་གཏོགས་རྣམ་དཔྱོད་གཅིག་པོ་རག་ལས་ས་མི་ནུག་ལེ། དཔེར་ན་ཕྲུ་གུ་རིག་པ་རྒྱལ་ལ་ཞིག་ཡོད་ན་ཡང་བརྩོན་འགྲུས་མེད་ན་ཁོ་ག་རུའང་སླེབས་པ་མི་ནུག་ལེ། གལ་ཏེ་བརྩོན་འགྲུས་ཡོད་ན་རིག་པ་དེ་ཙམ་ཞིག་མེད་ན་ཡང་ཁོ་སློབ་སྦྱོང་མི་འདྲ་ཅེས་དོན་དག་ཁོ་མགོ་ཐོན་ཏེ་ཁོ་རང་ངི་དེ་ནས་མི་ཚེ་དོན་དང་ལྡན་པ་ཞིག་ཆོས་ཡང་དག་པ་ཞིག་སློབ་སྦྱོང་སྤུས་དག་པོ་ཞིག་ང་ཏང་བརྩོན་འགྲུས་ལ་བརྟེན་ཏེ་བཅོ་ཉན་རེད་པ་ནོག་ཉན་ནོག་ནོག། དེ་ན་ཙོགས་ལ་ང་ཏང་འཇིག་རྟེན་པ་ཞིག་ཡིན་ན་ཡང་རང་ནང་ཁང་པ་རྒྱུ་ནོར་ལོངས་སྤྱོད་དེ་ཚང་མ་རྒྱལ་ལ་ཆ་ཅེས་པོ་བརྩོན་འགྲུས་ལ་བརྟེན་ཏེ་ཡོང་འདུག་ལེ། སོང་པ་སང་ན་ད་ལེ་ལོའི་དབང་གིས་ད་དུང་ལུས་པས། སྒྲུབ་པའི་བརྩོན་འགྲུས་མེ་ལྟར་སྤོར། ད་དུས་དང་རྣམ་པ་ཀུན་ཏུ་དེ་ནས་ང་བརྩོན་འགྲུས་བརྩམས་ཏེ་ཆོས་ལ་དོན་གཉེར། དཔེར་ན་དག་ས་ང་ཏང་ཡིན་ན་བགྲོ་གླེང་ཚོགས་པའི་ནང་བཞུགས་མཁན་ནི་ཚོགས་མི་ངེད་ཅག་ཚང་མ་ཡང་བརྩོན་འགྲུས་བཅོས་ན་ངེད་ཅག་ཡང་ཆོས་རྣམ་པར་དག་པ་ཅིག་ཤེས་ས་ནོག་ལེ། སོང་པ་སང་ན་ཨི་ཀ་ན་དུས་ཚོད་མང་པོ་སོང་ཚར་ཏོག། ཨི་ཀ་ཚང་བོར་ཡིན། མདོར་ན་དེ་རིང་ང་ཏང་སློབ་ཚན་པོ་ཅི་ནོག་ཟེར་ན་ལོངས་སྤྱོད་ཡར་པོ་འདི་ལ་སྙིང་པོ་མེད་པའི་སྦྱིན་པ་ཡོན་གྱིས་བརྒྱན་པར་མཐོང་། ཚེ་འདི་མཛེས་ཤིང་ཕྱི་མར་བདེ་བས་རྟག་ཏུ་ཚུལ་ཁྲིམས་རྣམ་དག་སྲུང་། སྙིགས་མའི་དུས་ན་ཞེ་སྡང་བདོ་བའི་ཁྲོ་མེད་བཟོད་པའི་གོ་ཆ་གྱོན། ལེ་ལོའི་དབང་གིས་ད་དུང་ལུས་པས་སྒྲུབ་པའི་བརྩོན་འགྲུས་མེ་ལྟར་སྤོར་གསུངས་ཏེ་འདུག་ལེ། སོང་པ་སང་ན་ཚང་བོར་ཡིན། ཚང་མ་ལ་ཐུགས་རྗེ་ཆེ།